हेलो एवरीवन वेलकम टू आवर चैनल पिला माने जीत एजुकेशनल चैनल को आपण मानक स्वागत। तो ये वीडियो हम डिस्कशन करा दशम श्रेणी जो काली जो एग्जाम अच्छी सोशल साइंस पिला माने आम ये वीडियो मास्टर क्लास करिया जाई तुम मोस्ट सिलेक्शन क्वेश्चन ये वीडियो डिस्कशन हम जाई तुम इतिहास। ओके तो आम नेक्स्ट वीडियो आम राजनीतिक विज्ञान नहीं आसिया। तो फास्ट आम मास्टर क्लास आम इतिहास देखिया जाई तुम मोस्ट सिलेक्शन क्वेश्चन जाई तुम कहि दूची पिला तो काली जो एग्जाम हम तो ये ही तुम 100% आसब। तो पाने मुझे क्वेश्चन एवं देखी तो जल्दी नहीं प्राक्ट करदे। ओके तो जाकि तुम एग्जाम बहुत हेल्पफुल हम। तो चलो वीडियो को स्टार्ट करिया। तापूर्व आम चैनल को जो नुआ करा छोटे सब्सक्राइब कर दिंतु पाखे से बेल को ऑल सेट कर जहाँ मुझे नुआ नोटिफिकेशन गले आप नोटिफिकेशन पहुँचो आने वीडियो को लाइक करूँ जहाँद्वारा पाने तो वीडियो पवन मात्र सेयार करूँ जहाँद्वारा आम चैनल 20 के सब्सक्राइब पिला कंप्लीट करूँ। ओके तो देख तुम फास्ट अच्छे भारत जातीय आंदोलन गांधी जुग। तो आर कौन कौन मोस्ट सिलेक्शन क्वेश्चन अच्छी तो देखी। तो पाने फास्ट तुम देख प्रथम सबू जाक क्वेश्चन को मोस्ट सिलेक्शन क्वेश्चन को मुझे मिसेकी नहीं जाकि देखी नि पाने मुझे मिसेकी नहीं तो लाइन बाय लाइन मुझे तो जा प्राक्ट कर दिखाँ जैक तुम एग्जाम बहुत हेल्पफुल हम। ओके तो फास्ट तुम अच्छी क नंबर चंपारण आंदोलन गांधीजी भूमिका। 2 नंबर अच्छी खेड़ा छाड़े गांधीजी आंदोलन और तार फल। 3 नंबर अच्छे राउरात आंदोलन कौन और तार विरोध भारतीय प्रतिक्रिया। 4 नंबर हूँ जालियान बाग हत्याकांड कहीं संघटित होता। तो 5 नंबर हूँ खिलाफत आंदोलन। ओके तो नेक्स्ट जे तुम 6 नंबर को तो 6 नंबर अच्छी देख ओडिशा असहयोग आंदोलन प्रभाव। 7 नंबर अच्छे असहयोग आंदोलन कार्यक्रम और फलाफल। ओके तो नेक्स्ट जे तुम पाने 8 नंबर को तो 8 नंबर असहयोग आंदोलन किपरि और केबे आरंभ होता। 9 नंबर हूँ हंटर कमिटी गठन। 10 नंबर हूँ देख प्रथम गोल टेबुल बैठक द्वितीय गोल टेबुल बैठक तृतीय गोल टेबुल बैठक। तो 11 नंबर हूँ आईन अमान्य आंदोलन कार्यक्रम और प्रसार। तो 12 नंबर हूँ आईन अमान्य आंदोलन समय श्रीजंगा ठारे कर विरोध आंदोलन संपर्क में आलोचना कर। ओके तो नेक्स्ट तुम अच्छी 13 नंबर को जा तो 13 नंबर देखिए क्रिप्स मिशन प्राप्त गुड़िक लेख। 14 नंबर देखिए भारत छड़ा आंदोलन कार्यक्रम कौन थिला। तो 15 नंबर हूँ भारत छड़ा आंदोलन लक्ष्मण नायक भूमिका। तो 16 नंबर हूँ इराम गुड़िकांड। 17 नंबर हूँ देख जर्मनी सुभाष कार्यकलाप कौन थिला। 18 हूँ आजाद हिंद फौज। पाने देख तुम सरीगला जैक तुम प्रथम अध्यायर मोस्ट सिलेक्शन क्वेश्चन। तो नेक्स्ट जे तुम द्वितीय अध्याय को स्वतंत्र ओडिशा प्रदेश गठन। तो पाने जो पाने एपन चैनल को देखी आउच सब्सक्राइब करना तो छोटियाटा सब्सक्राइब कर दिंतु एंड मेम्बरशिप पाने जॉइन हो जाऊँ। ओके तो नेक्स्ट जे तुम स्वतंत्र ओडिशा प्रादेशिक गठन। तो आर कौन कौन इम्पोर्टेंट अच्छे तो देखा। तो फास्ट एक नंबर अच्छे ऊनविंश शताब्दी ओडिशार उच्च शिक्षा विकास और तार फलाफल। 2 नंबर हूँ ओडिशा बंगाला भाषा विवाद किपर ओडिशा जातीय चेतना सृष्टि करने साहाय्य करथिला। तो नेक्स्ट अच्छे तुम 3 नंबर तो 3 नंबर कहला उत्कल दीपिका संपर्क नाम कौन थिला और यार केउठार प्रकाश पाउथिला। तो 4 नंबर हूँ देख इंग्रेज मानक जन हितकर कार्यकलाप। नेक्स्ट जा तुम देख 5 नंबर को जा तो 5 नंबर देला ओडिशार भाषा साहित्य और संपद पत्र विकास। 6 नंबर हूँ उत्कल सभा संपर्क एक टिप्पणी लेख। तो 7 नंबर हूँ उत्कल सम्मेलन किपरि जन्म लाभ कला। तो 8 नंबर हूँ लॉर्ड जॉन को स्वतंत्र ओडिशार गठन अभिमुखी कौन थिला। ओके तो नेक्स्ट जा तुम 9 नंबर क्वेश्चन को तो 9 नंबर देला देख फिलिप डफ कमिटी केबे कहीं किपरि गठित होइतिला। तो 10 नंबर हूँ स्नेहा प्रस्ताव। तो 11 नंबर हूँ ओडिशार प्रथम विधानसभा निर्वाचन। ओके तो नेक्स्ट जे तुम अच्छी तृतीय अध्याय जा जैक अच्छी 2000 ख्रीष्टाब्द पर्यंत स्वाधीनता परवर्ती भारत। तो आर कौन कौन इम्पोर्टेंट अच्छी तो देखा। तो फास्ट अच्छी देख तो पाने देख फास्ट अच्छी तुम 2000 शताब्दी पर्यंत स्वाधीनता परवर्ती भारत। तो फास्ट इम्पोर्टेंट क्वेश्चन अच्छी मिश्रण चुक्तिर
ସତ୍ତା ଗୁଡ଼ିକ କ'ଣ ଥିଲା? 2 ନମ୍ବର ହେଉଛି ପଞ୍ଜାମଣ୍ଡଳ ଆନ୍ଦୋଳନ ମୁଖ୍ୟ ଦାବି ଗୁଡ଼ିକ କ'ଣ ଥିଲା? 3 ନମ୍ବର ହେଉଛି ନୀଳଗିରିକୁ କିପରି ଦେଶୀୟ ରାଜ୍ୟ ମିଶ୍ରଣ ପ୍ରକ୍ରିୟାରୁ ଆରମ୍ଭ ହୋଇଥିଲା? ଓକେ, ତ ନେକ୍ସଟ ତମ 4 ନମ୍ବରକୁ। ତ 4 ନମ୍ବର ଦେଖ ଦେଲା ଭାରତ ସହିତ ଗୋଆର ମିଶ୍ରଣ। ତ 5 ନମ୍ବର ହେଉଛି ଭାରତ ସହିତ ପଡୁଚେରୀର ମିଶ୍ରଣ। ଓକେ, ତ ନେକ୍ସଟ ତମର ଦେଖ ନେକ୍ସଟ ହେଉଛି ଦେଖ ପିଲାମାନେ କ ଦେଇଛି ଇମ୍ପୋର୍ଟାଣ୍ଟ ଯାଇକି ସ୍ୱାଧୀନତା ବେଳକୁ ଭାରତର ଅର୍ଥନୀତି ସମସ୍ୟା ଗୁଡ଼ିକ କ'ଣ ଥିଲା ଓ ଭାରତର ଅର୍ଥନୀତି ସୁବିଧାର ଆଣିବା ପାଇଁ କି ସୁବିଧା ଉପଲବ୍ଧ ଥିଲା? ଖ ନମ୍ବର ହେଉଛି ଦେଖ ସ୍ୱାଧୀନତା ପରେ ଭାରତର ଅର୍ଥନୀତିକୁ ସୁବିଧା ପାଇଁ କେଉଁ ପ୍ରକାର ପଦକ୍ଷେପ ନେବାର ଆବଶ୍ୟକ ଥିଲା? ତ ଗ ନମ୍ବର ହେଉଛି ପ୍ରଥମ 2ଟି ପଞ୍ଚବାର୍ଷିକ ଯୋଜନା ଉଦ୍ଦେଶ୍ୟ ଓ ସୁଫଳ କ'ଣ ଥିଲା? ଘ ନମ୍ବର ହେଉଛି ଚତୁର୍ଥ ପଞ୍ଚବାର୍ଷିକ ଯୋଜନା ଉଦ୍ଦେଶ୍ୟ ଓ ସୁଫଳ ଗୁଡ଼ିକ କ'ଣ ଥିଲା? ଓକେ, ତ ନେକ୍ସଟ ଯେ ତମର ଅଛି ପିଲାମାନେ ଘ ନମ୍ବରକୁ ଯିବା। ତ ଘ ନମ୍ବର ଦେଲା ଚତୁର୍ଥ ପଞ୍ଚବାର୍ଷିକ ଯୋଜନା ଉଦ୍ଦେଶ୍ୟର ସୁଫଳ ଗୁଡ଼ିକ କ'ଣ ଥିଲା? ତ ମ ନମ୍ବର ହେଉଛି ଦରିଦ୍ର ଦୂରୀକରଣ ପାଇଁ ଭାରତର ସରକାର 1969ରୁ 2000 ମସିହା ପର୍ଯ୍ୟନ୍ତ କି ପଦକ୍ଷେପ ନେଇଥିଲେ? ଓକେ, ତ ନେକ୍ସଟ ଯେ ତମର କୃଷି ଓ ଶିଳ୍ପ କ୍ଷେତ୍ରରେ ଅଗ୍ରଗତି। ତ ଫାର୍ଷ୍ଟ ତମର ଦେଇଛି କ ନମ୍ବର ବିଜ୍ଞାନ ବୈଷୟିକ ବ୍ୟାଘ୍ର ଉପଯୋଗିତା ସମ୍ପର୍କରେ ଜବାହରଲାଲ ନେହେରୁଙ୍କ ମତ କ'ଣ ଥିଲା? ଖ ନମ୍ବର ଥିଲା ସ୍ୱାଧୀନତା ପ୍ରାପ୍ତ ପରେ ଭାରତର କୃଷି ଓ ଶିଳ୍ପର ବିକାଶ ନିମନ୍ତେ କ'ଣ କରାଯାଇଛି? ଗ ନମ୍ବର ଦେଲା ଦେଖ ପରମାଣୁ ଶକ୍ତି ବିକାଶ ପାଇଁ ଭାରତ ସରକାର କି ପଦକ୍ଷେପ ନେଇଛନ୍ତି? ଘ ନମ୍ବର ହେଉଛି ଦେଖ ପ୍ରତିରକ୍ଷା କ୍ଷେତ୍ରରେ ଭାରତ ଅଗ୍ରଗତି ସମ୍ପର୍କରେ ସୂଚନା ଦିଅ। ତ ମ ନମ୍ବର ଅଛି ଦେଖ ବିଜ୍ଞାନ ବୈଷୟିକ ବିଦ୍ୟାର ବିକାଶ ଫଳରେ ଭାରତ କିପରି ଲାଭବାନ ହୋଇଛି? ଓକେ, ତ ଇଏ ଥିଲା ତମ କ୍ୱେଶ୍ଚିନ୍। ତମ ନେକ୍ସଟ ଯେ ଅଧ୍ୟାୟକୁ ଯିବା। ତ ନେକ୍ସଟ ଅଧ୍ୟାୟ ତମର ଅଛି ଦେଖ ସ୍ୱାଧୀନତା ଓଡ଼ିଶାର ବିକାଶ। ତ ଆର କ'ଣ କ'ଣ ଇମ୍ପୋର୍ଟାଣ୍ଟ ଅଛି ତ ଦେଖିବା। ତ ତମର ଅଛି ସ୍ୱାଧୀନତା ଓଡ଼ିଶାର ବିକାଶ। ତ ଫାର୍ଷ୍ଟ ତମ ଇମ୍ପୋର୍ଟାଣ୍ଟ ଅଛି ଦେଖ ଓଡ଼ିଶାର ଅନୁସୂଚିତ ଜାତି ଓ ଜନଜାତିଙ୍କ ସାମାଜିକ ଶୋଷଣରୁ ମୁକ୍ତ କରିବା ପାଇଁ କି ପଦକ୍ଷେପ ନିଆଯାଇଛି? ତ ନେକ୍ସଟ ଇମ୍ପୋର୍ଟାଣ୍ଟ ଅଛି ଗ୍ରାମାଞ୍ଚଳ ଲୋକ ବିକାଶ ପାଇଁ ସ୍ୱାଧୀନତା ପରେ କି ବ୍ୟବସ୍ଥା ଗ୍ରହଣ କରିଛି? ତ ନେକ୍ସଟ ଇମ୍ପୋର୍ଟାଣ୍ଟ ହେଉଛି ମିଶନ ଶକ୍ତି ସମ୍ପର୍କରେ ଏକ ଟିପ୍ପଣୀ ଦିଅ। ଓକେ, ତ ନେକ୍ସଟ ଯେ ତମ ଏଇଟା ଇମ୍ପୋର୍ଟାଣ୍ଟ ଅଛି। ନେକ୍ସଟ ତମ ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ଅଛି ଯେ କି ସ୍ୱାଧୀନତା ପରେ ଓଡ଼ିଶାର ପ୍ରଥମ ଶିକ୍ଷା କିପରି ବିକଶିତ ହେଲା? ତ ନେକ୍ସଟ ଇମ୍ପୋର୍ଟାଣ୍ଟ ଅଛି ସ୍ୱାଧୀନତା ପରେ ଓଡ଼ିଶାର ମହାବିଦ୍ୟାଳୟ ସ୍ତର ଶିକ୍ଷା ବ୍ୟବସ୍ଥା କିପରି ଥିଲା? ଓକେ, ତ ନେକ୍ସଟ କ୍ୱେଶ୍ଚିନ୍କୁ ଯିବା ଯାଇକି ଅଛି ମିଶନ ପିଲାମାନେ ଏଇଠି ଅଛି। ଖ ନମ୍ବର ଅଛି ସ୍ୱାଧୀନତା ପରେ ଓଡ଼ିଶାର ବିଦ୍ୟାଳୟ ସ୍ତରରେ ଶିକ୍ଷା ବ୍ୟବସ୍ଥା କିପରି ଥିଲା? ତ ନେକ୍ସଟ ତମର ଅଛି ଦେଖ ଘ ନମ୍ବର ବୈଷୟିକ ଶିକ୍ଷା ପାଇଁ ସ୍ୱାଧୀନତା ପରବର୍ତ୍ତୀ ଓଡ଼ିଶାର ସରକାର କି ପଦକ୍ଷେପ ନେଇଛି? ଓକେ, ତ ନେକ୍ସଟ କ୍ୱେଶ୍ଚିନ୍କୁ ଯିବା ଯାଇକି ଅଛି କୃଷି ଓ ମତ୍ସ୍ୟଚାଷ ଓ ପଶୁପାଳନ ବିକାଶ ପାଇଁ ଓଡ଼ିଶା ସରକାର କି ବ୍ୟବସ୍ଥା କରିଛନ୍ତି? ତ ପୁଣି ଅଛି ଦେଖ ଇମ୍ପୋର୍ଟାଣ୍ଟ ଅଛି ସ୍ୱାଧୀନତା ପ୍ରାପ୍ତ ବେଳକୁ ଓଡ଼ିଶାର ଶିଳ୍ପ ବିକାଶ ପାଇଁ କି ପଦକ୍ଷେପ ରହିଛି? ତ ନେକ୍ସଟ ତମର ଅଛି ଦେଖ ନେକ୍ସଟ ଅଛି ତମର କୃଷି ପାଇଁ ଓଡ଼ିଶାରେ ଥିବା ଭିତ୍ତିଭୂମି ଓ ଏକ ଟିପ୍ପଣୀ ଲେଖ। ତ ଖ ଅଛି ଶିଳ୍ପ ପାଇଁ ଆବଶ୍ୟକ ଭିତ୍ତିଭୂମି ଓ ଓଡ଼ିଶାର ସେଗୁଡ଼ିକ ଉପଲବ୍ଧ ସମ୍ପୃକ୍ତି ଟିପ୍ପଣୀଟି ଲେଖ। ତ ଗ ନମ୍ବର ଅଛି ଓଡ଼ିଶାର ରାସ୍ତାଘାଟ ଗମନାଗମନ ଓ ପରିବହନ ବ୍ୟବସ୍ଥା ଅଗ୍ରଗତି ସମ୍ପର୍କରେ ଲେଖ। ତ ଘ ନମ୍ବର ଅଛି ଓଡ଼ିଶାର ରେଳପଥର ବିକାଶ ସମ୍ପର୍କ ଟିପ୍ପଣୀ ଦିଅ। ତ ଇଏ ଥିଲା ତମର ଭେରି ଇମ୍ପୋର୍ଟାଣ୍ଟ କ୍ୱେଶ୍ଚିନ୍ ଯାଇକି ତମର ମାଷ୍ଟର କ୍ଲାସ ଡିସ୍କସନ୍ ହେଇଗଲା। ଯାଇକି ତମ ଇତିହାସ ପିଲାମାନେ ମୋଷ୍ଟ ସିଲେକ୍ସନ କ୍ୱେଶ୍ଚିନ୍ ଯାଇକି ତମ କାଲି କହୁଛି ପିଲାମାନେ ଏଇଥିରୁ ହିଁ ତମ 100% ଆସିବ। ତ ଜଲ୍ଦି ଯାଇ ପ୍ରାକ୍ଟିସ୍ କରିଦିଅ। ତ ଆନ୍ସର ସବୁ ତମ ବୁକ୍ରେ ଅଛି। ତ ବୁକ୍ ଖୋଲିକି ତମେ ଆନ୍ସରଟା ଦେଖିକି ତମେ କରିଦିଅ, କାହିଁକି ନା ତମ ଏଇଥିରୁ ହିଁ ତମେ କହୁଛି 100% ଗ୍ୟାରେଣ୍ଟି କହୁଛି। ତ ଏଇଥିରୁ ତମ କ୍ୱେଶ୍ଚିନ୍ ଆସିବ, ଯାଇ ପ୍ରାକ୍ଟିସ୍ କରିଦିଅନ୍ତୁ। ଆଉ ଯେଉଁ ପିଲାମାନେ ଭିଡ଼ିଓକୁ ଆପଣ ଦେଖୁଛ ଛୋଟିଆ ସବସ୍କ୍ରାଇବ୍ ଟିକେ କରିଦିଅନ୍ତୁ ଯେଉଁମାନେ କରିନାହାନ୍ତି। ଆଉ ଯେଉଁ ପିଲାମାନେ ମେମ୍ବରସିପ୍ ନେଇନାହାନ୍ତି ଯାଇକି ମେମ୍ବରସିପ୍ରେ ଜଏନ୍ ହେଇଯାଆନ୍ତୁ। ତ ଭିଡ଼ିଓକୁ ଏଇ ରଖିବା। ତ ଥ୍ୟାଙ୍କ ୟୁ ଫର୍ ୱାଚ୍। ଓକେ।